এটা হচ্ছে রাত্রি সময় মিশা টিউশন গেলে টিউশন গলা পরে মিশা খাই খেলা আসলে তো সেই সময় ভিডিওটা দেখো লাগু এঠিকে বেকাহানা জরা ଆମର ମିଶା ମାନେ ମୁଁ ବହୁତ ଦିନ ପରେ ମିଶା ସାଙ୍ଗରେ ବହୁତ ଖୁସିରେ ମାନେ ମତେ ଇସ୍ ଦେଖ ମିଶା ଦେଖ ମିଶା ଭଗବାନ ତ କଲିକି ଲଗେଇ କାହିଁ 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 ଦେଖ ମିଶା तो दिगा लगे दीटा गाल लगे ना देखो देखो इसी बाजा केमती लागुची जादी एटा एटा केक तम मोर हैप्पी बर्थडे तमर भी हैप्पी बर्थडे केक कोन केक काट केक काट लगे छी केक काटले लगो जति के के पपड़ी दन मत पपड़ी दन तम हाथ नहीं मोर 1 वर्ष तम 2 वर्ष मत 1 ईयर तम 1 ईयर मत 2 ईयर ओके हां चला एबे खाया ने एबे नहीं पाउडर आइली तमे भापे हैप्पी बर्थडे हैप्पी बर्थडे हैप्पी बर्थडे टू यू हैप्पी हैप्पी बर्थडे काहे जगह कितने तो कहिले मो कहिबी मो कहिले तू I love you mama I love you mama thank you I love you Misa I love you boy और कितने गालो जब बोलो गीतो जब बोलो बैला गीतो पाउडर रे जगह सपना किणे सपना पुणे कौन कौन एटा काट देबी नहीं पाउडर नष्ट करनी मामा हमर पैसा नहीं हमको किए दबा को नहीं हमको देखो ना बाबा दोसी ना हमको किए दोसन के दोसन थी कि हम बहु पैसा दोची हमको बहु दोची आ के तो मु दोसी हमको बाबा दोची की मम्मी बाबा दोची की नहीं हमको के पैसा दोची को तमे दोजो देखो आमे जिनिस जागृत को रखिले आमे खाइ खर्च कर बेसी नष्ट कर देला आमे कोठ हानी अम्मा आमे दुकान को पैसा कोठ देबो काली बहुत दिनु ताते तते गाई तेले तू गीत है जाऊ गीत आसुनी आसुनी गीत गाया तो এটা গীত নাই দুই একে দুই দুই চারি নটা ভাঙে দে হজে মেলা ভারী কই চলে দুই চারি নটা ভাঙে দিও অজলা হেলানি ভার মতে বি आसुनी तम एती आसुची हेले करे फसिल कोन मत कोन बुझिन एटा होची बाबूसान गीत तुम जानि छ ना দুই একে দুই দুই চারি নটা ভাঙে দে হজে মেলা ভারী हां थैंक यू आ गुटे गीत गाइ दियो जय गाली जय
ନାଇଁ ଶୁଣ ନାଇଁ ଭଲ ଗୀତରେ ଗାଉ ନାଇଁ ନାଇଁ ମିଶା ବେଡ ଗାର୍ଲ ବନ୍ଧୁ ମାନେ ଦେଖ ମିଶା ବେଡ ଗାର୍ଲ ଭଲସେ ଥାଉ ବେଶୀ ହେଲା ଆଜି ମିଶା ଶୋଇନି ସରି ଶୋଇ ପଡିଛି ତ ଏବେ ସେ ଏତେ ରାତି ହେଲା ଶୋଉନି ହେଲା ମୁଁ ଶୋଇ ପଡିଛି ମିଶା ମତେ ଗୋଟେ ଦିନ ମନେ ପଡୁଛି ହେଲା ତମେ ମୁଁ ଆଉ ବାବା ଥିଲେ ହେଲା ତମର ଲାଇଟ୍ ଲିଭା ହେଇଗଲା ତମେ ଶୋଇଥିଲ ହେଲା ତ ଶୋଇଥିଲା ପରେ କହିଲ କି ବାବା ଶୋଇପଡିଲ ବାବା କଣ କରୁଛ ଆଉ ଟିକେ ବାବା କଣ କରୁଛ ତମ ନିଦ କଣ ପାଇଁ ଦଉଛ ନାଇଁ ତମେ ଶୋଇ ପଡୁଛ ମତେ ନିଦ ଲାଗୁନି ଯେ ତମକୁ ସେମିତି ଡର ଲାଗୁଥିଲା ହଉ ବାଏ କରିଦେ ବାଏ ଗୁଡ ନାଇଟ୍ କରିଦେ ଆମେ actually ଏବେ two friends ମୋର କିଏ ସାଙ୍ଗ ନାହିଁ ମୋର ସେ ସୁଖ ରହୁଛି ମୋ ମିଶା ମୋ ମିଶାର ଫ୍ରେଣ୍ଡ ହଉଛି ମୁଁ ନା ମିଶା ଆମେ two friend ନା ଆମେ ଦି ସାଙ୍ଗ ଆମେ ଖେଳୁଛୁ ମୁଁ ତମ ସାଙ୍ଗ ହେବି ତ ତମେ କଣ ପାଇଲେ ଯା ହଉ ଠିକ ଅଛି ମୁଁ ତମ ସାଙ୍ଗ ହେବିନି ମୋ ସାଙ୍ଗ ହବ ତମେ ତାହେଲେ କଥା ହେବି ତ ମୁଁ ତ କାଲିକି ସାଙ୍ଗ ସକାଳେ ସାଙ୍ଗ ହେବି ଓକେ ଆମର କଟି ପଡିଲା ଓକେ କଟି ବି ଆଜି ତମ ସାଙ୍ଗ ହେବି ହବ ନା ହକ୍ କରିଦେଲା ଓକେ ବାଏ କରିଦେ ବାଏ ନାଇଁ ବାଏ କରିବନି ଆମେ ଖେଳିବା କଣ ଖେଳିବା ତ ଓକେ ମୁଁ ପାଠ ପଢି ଯାଉଛି ତମ ପାଠ ପଢା ନା ପାଠ ପଇଲେ ଭୂତାଇବ ତମେ ଖେଳି ଆଉ ଗୋଟେ ଷ୍ଟୋରି ଟି କହୁନା ଆଉ ସାପାଇବ ଆଉ ଆଇବ ନା ଆସିବ ନାଇଁ ଛି ବେଡ ଗାର୍ଲ ତମ ଭାଷା ଆଇବ କାଠୁ ଶିଖିଲ ଆଇବ ଆସିବ